གང་ཚེ་རྐང་གཉིས་གཙོ་བོ་ཁྱེད་བལྟམས་ཚེ། ས་ཆེན་འདི་ལ་གོམ་པ་བདུན་བོར་ནས། ང་ནི་འཇིག་རྟེན་འདི་ན་མཆོག་ཅེས་གསུངས། དེ་ཚེ་མཁས་པ་ཁྱོད་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་དེ་རིང་དེ་ནས་ག་ང་དང་ད་བཤེས་པའི་སྤྲིངས་ཡང་ན་བཤེས་སྤྲིངས་ཨ་ནི་ཤོ་ལོ་ཀ་དེ་ནས་39པའོ་ཞུ་ཅ་ནོག། སོང་པ་སང་ན་ད་དེ་ནས་ཤོ་ལོ་ཀ་39པའོ་ཁྱེར་ཏེ་ནང་། རིག་པའི་བདག་ཉིད་ཉིན་པར་མཐའ་དག་དང་། མཚན་མོ་ཐུན་གྱི་སྟོད་སྨད་འདས་ནས་ནི། མནལ་ཚེའང་འབྲས་བུ་མེད་པར་མི་འགྱུར་བར། དྲན་དང་ལྡན་པར་དེ་དག་པར་དུ་ནོད། གསུངས་ཏེ་འདུག་པ་ལེ། སོང་པ་སང་ན་ད་དང་དེ་ནས་ག་ང་དང་དེ་ནས་ཟས་ལ་བསྟེན་སྟངས་མདོར་བསྡུ་ན་ཟས་ཀྱི་སྤྱོད་ལམ་ཨེ་ནས་ག་ཟུག་ཞིག་དེ་ནས་བཟང་པོ་ཞིག་དང་ག་ཟུག་ཞིག་རྒྱལ་ལ་ཞིག་ཨེ་ནས་བསྟེན་དགོས་ས་ནོག་ཟེར་རན་པོ་ཅིག་ཨེ་ནས་ང་དང་ཁ་ཟས་སྨན་དང་འདྲ་བར་རིག་པ་ཡིས་ཟེར་མཁན་ནི་ཤོ་ལོ་ཀ་གཅིག་གསུངས་ས་ལེ། ད་དེ་བསླབ་བྱ་འོན་ཁྱེར་ཏེ་ན་བདེན་པ་ང་དང་དེ་ནས་ག་ཨེ་ནས་ད་སྐྱ་སེར་ཕོ་མོ་སུ་ཞིག་ཡིན་ན་ང་དང་ཁྱིམ་པ་དང་རབ་བྱུང་ག་ཟུག་ཞིག་ཡིན་ན་ཟས་ཀྱི་སྤྱོད་ལམ་པོ་མ་ཁག་ཅན་ཆེད་ཀྱག་བདེན་པ་ལེ། ཨིན་ན་ཟུག་གི་དེ་ནས་ང་དང་དུས་རྒྱུན་ན་དང་དེ་རིང་དེ་ནས་སྨན་པ་མཁས་པ་ངོ་ནས་སང་ཨེ་ནས་ཟས་ཀྱི་སྤྱོད་ལམ་པོ་རྒྱལ་ལ་བསྟེན་ན་དཔེར་ན་དང་དེ་རིང་ང་དང་མི་མང་པོ་ཞིག་ག་ཨེ་ནས་ག་ང་དང་ཡང་ན་ང་དང་ཤུ་གར་ཡང་ན་ཅི་ནི་ཨེ་ནས་ཤུ་གར་འོ་ཟུག་ཟུར་མོ་མང་པོ་ཡོང་མཁན་པོ་ཁྱེར་ཏེ་ན་མང་ཆེ་ང་དང་ཁར་ཇི་ཀ་ནས་ཡོངས་ཏེ་ནོག་ལེ། ཨེ་ནས་ཁར་ཇི་མང་སེ་སོང་། ཨེ་ནས་ཁར་ཇི་ཟོས་ཏེ་ནང་ཨེ་ནས་ང་དང་ཇ་ག་ཅིག་ག་དུག་སྟངས། ཨེ་ནས་འགྲུལ་མ་འགྲུལ་ལས་ཅི་དང་མ་ཅོ་མཁན་ནི་དེ་ཟུག་ཡོད་ན་ཨེ་ནས་ག་ང་དང་ཤུ་གར་བོ་ཡང་མེད་ན་ང་དང་ཅི་ནི་ན་ཚ་བོ་ཁྱེར་ཏེ་ན་ཨེ་ནས་མང་ཡོང་འདུག་ག་ལེ། སོང་པ་སང་ན་བདེན་པ་ཁ་ཟས་སྨན་དང་འདྲ་བར་རིག་པ་ཡིས་ཟེར་མཁན་པོ་ཁ་ད་ང་དང་བདེན་པ་ལག་ལེན་ན་ཁྱོང་ན། ཨེ་ནས་ང་དང་བདེན་པ་ནད་ན་ཚ་མང་པོ་ཞིག་ང་དང་སྐྱོབ་ཉན་ནས་ཀྱག། སོང་པ་སང་ན་ད་བདེན་པ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དེ་ནས་ག་རྒྱལ་པོ་བདེ་སྤྱོད་བཟང་པོ་གཙོས་པའི་ང་དང་ཚང་མ་ལ་ཟས་ཀྱི་སྤྱོད་ལམ་ག་ཟུག་ཞིག་བསྟེན་དགོས་ཤེས་ཟེར་མཁན་པའི་སྐོར་ལ་ཞིབ་ཅིང་ཕྲ་བ་དང་མོལ་ལ་མཛད། ད་དེ་རིང་ཨེ་ནས་ག་ཁྱེར་ཏེ་ན་ང་དང་ད་ང་དང་དེ་ནས་གཉིད་ལོག་ཙ་ན་ཧ་ལེ། ཨེ་ནས་ག་ཁྱེར་ཏེ་ན་ཨེ་ནས་ག་གཉིད་ལོག་ཙ་ན་ང་དང་མདོར་བསྡུ་ན་ཉི་མ་གཅིག་གི་ནང་ཆུ་ཚོད་24ང་དང་དེ་ནས་ག་རང་གི་ལུས་ངག་ཡིད་གསུམ་གྱི་སྤྱོད་པ་ཐམས་ཅད་དགེ་བའི་ཕྱོགས་ལ་བཏང་ན་ཨེ་ནས་བཏང་ཉན་ཅེས་ཡོད་ཀྱག་ཟེར་མཁན་ནི་སྐོར་ལ་གསུངས་ཏེ་ནོག། ག་བདེན་པ་བཅོམ་ལྡན་འདས་ཀྱི་རྗེས་འབྲང་ཨེ་ནས་ཆོས་པ་ཞིག་ཡིན་ན་ཨེ་ནས་ག་དེ་ནས་ཉི་མ་གཅིག་གི་ནང་དེ་ནས་ཆུ་ཚོད་24བོ་ཁྱེར་ཏེ་ན་ཆོས་ལ་བཏང་ཉན་ཅེས་སི་གོ་སྐབས་ཅིག་ག་ཟུག་གི་ཡོད་ཀྱག་ཟེར་མཁན་ནི་ང་དང་དྲི་བའི་གྱོང་བ་ན་འོ་དེ་དྲི་བའོ་ལ་ཨེ་ནས་དག་ས་འདི་གི་ནི་ང་དང་ཤོ་ལོ་ཀ་གཅིག་པོ་ཁྱེར་ཏེ་ན་ལན་སལ་ལ་མཛད་དེ་ནོག། སོང་པ་སང་ན་ད་ང་དང་ཚང་མ་དེའོ་མོལ་ལན་པོ་ཅིག་ཡང་ཕྱོགས་ཅིག་ན་བ་ག་ཟུག་ཡིན་ནོག་ནི་ང་དང་མཚན་ཚེ་རེ་མཚན་ལ་ཡང་ནི་ཆོས་ཅོ་དགོས་ཟེར་ན་མཚན་ལ་ལངས་སེ་འདུག་དགོས་ཟེར་ནོག་ཟེར། འོ་ད་མཚན་ནི་གཉིད་པོ་ཡང་ཨེ་ནི་ག་ང་དང་དགེ་བའི་ནང་བཏང་ཉན་ཅེས་སི་གོ་སྐབས་ཅིག་ཡོད་ཀྱག་ཟེར་དོ། ག་ང་དང་ལངས་ཏེ་འདུག་ཙ་ན་ད་དགེ་བ་དགེ་སྦྱོར་རི་ནང་ལུས་ངག་ཡིད་གསུམ་བཏང་ཉན་ཅེས་ཡོད་པར་མ་ཟད་ཨེ་ནི་མཚན་ནི་གཉིད་པོའང་ཁྱེར་ཏེ་ན་ཨེ་ནི་དགེ་བའི་ནང་བཏང་ཉན་ཅེས་དང་བཏང་ཅེས་སི་ང་དང་ཨེ་ནི་ག་ཐབས་ལམ་ཅིག་ང་དང་བསྟེན་ཉན་ཅེས་ཡོད་ཀྱག་ཟེར་མཁན་ནི་སྐོར་ལ་གསུངས་ཏེ་ནོག་ད་ཧ་ལེ། ད་སོང་པ་སང་ན་དེ་ཀ་ན་དེ་ནས་རིག་པའི་བདག་ཉིད་ཉིན་པར་མཐའ་དག་དང་མཚན་མོ་ཐུན་གྱི་སྟོད་སྨད་འདས་ནས་ནི་གསུངས་འདུག་ག་ལེ། སོང་པ་སང་ན་ད་རིག་པའི་བདག་ཉིད་ཟེར་མཁན་པོ་ཅིག་ཡིན་ན་ཟུག་ཡིན་ད་ང་དང་རིག་པའི་བདག་ཉིད་ཟེར་མཁན་པོ་ཅིག་རྒྱལ་པོ་ལ་ཨེ་ནི་འབོད་སའི་ཚུལ་གྱི་རྣམ་པ་ཡང་ཨེ་ནི་བསྟན་ཏེ་གསུངས་མཁན་པོ་ཅིག་ཨེ་ནི་དེའང་གསུངས་ན་འགྲིག་སྟེ་ནོག། ད་མ་ནི་ང་དང་འགྲེལ་བ་ངོ་ནས་ན་ཁྱེར་ཏེ་ན་རིག་པའི་བདག་ཉིད་ཟེར་མཁན་པོ་ཅིག་དགེ་བའི་རང་བཞིན་ཟེར་ཏེ་ནོག་ཧ་ལེ། འོ་སོང་པ་སང་ན་ག་དགེ་བའི་རང་བཞིན་ཉིན་པར་མཐའ་དག་དང་ཟེར་མཁན་པོ་ཅིག་ཉི་མ་ཉིན་གང་ཨེ་ནི་ག་རང་གི་ཨེ་ནི་བསམ་བློའམ་ཡང་མིན་ན་བསམ་བློ་དང་མཉམ་པོ་ལུས་ངག་ཡིད་གསུམ་གྱི་སྤྱོད་པ་ཁྱེར་ཏེ་ན་དགེ་བའི་རང་བཞིན་ཅན་དུ་འགྱུར་བཅུག་ཅེས་ཡོད་པར་མ་ཟད། དགེ་བའི་རང་བཞིན་དུ་ཨེ་ནི་བཀོལ་ཉན་ཅེས་ཡོད་པར་མ་ཟད། མཚན་མོའི་ཐུན་གྱི་སྟོད་སྨད་ཀུན་ནང་ཨེ་ནི་དགེ་བའི་རང་བཞིན་དུ་མདོར་ན་མཚན་མོ་ལ་ཨེ་ནི་ཐུན་གྱི་སྟོད་སྨད་གསུམ་དུ་ཕྱེས་ཏེ་གསུམ་ཀའང་དགེ་བའི་ནང་བཏང་ཉན་ཅེས་ཡོད་ཀྱག་གསུངས་ཏེ་ནོག། སོང་པ་སང་ན་ད་ཅི་སྐྱོད་རིག་པའི་བདག་ཉིད་ཉིན་པར་མཐའ་དག་དང་། སོང་པ་སང་ན་ཉི་མ་ཚེ་རེ་ཨེ་ནི་ལུས་ངག་ཡིད་གསུམ་གྱི་སྤྱོད་པའམ་ཡང་མིན་ན་རང་གི་བསམ་བློའམ་ཨེ་ནི་རང་ཉིད་དགེ་བའི་ཕྱོགས་ལ་བཀོལ་ལ་མ་ཟད། བཀོལ་དགོས་ཤེས་ཨིན་ནོག་མ་ཟད་མཚན་མོའང་བཀོལ་དགོས་ཏེ་ནོག། འོ་མཚན་མོའང་བཀོལ་ཉན་ཅེས་ཡོད་དེ་ནོག་གསུངས་ཏེ་ནོག་ད། སྐྱོད་ད་ལེ། སོང་པ་སང་ན་ད་རིགས་པའི་བདག་ཉིད་ཟེར་པོ་རིགས་པ་ཟེར་ན་དུས་རྒྱུན་ན་ང་ཏང་རིགས་པ་དང་མི་རིགས་པ་ཟེར་ན་རུང་བ་དང་མི་རུང་བ། ཡང་མེད་ན་ནི་བཟང་པོ་དང་ངན་པ། ཡང་མེད་ན་ནི་དགེ་བ་དང་སྡིག་པ། སོང་པ་སང་ན་ད་རིགས་པའི་བདག་ཉིད་ཟེར་པོ་ཅིག་དགེ་བའི་རང་བཞིན་ཅན་གྱི་ཨེ་ནི་ག་དུས་ཚོད་ཉི་མའི་དུས་ཚོད་ཐམས་ཅད་ཉི་མ་ཉིན་གང་ཡང་མེད་ན་ཉི་མ་ཚེ་རེ་ཨེ་ནི་དགེ་བའི་རང་བཞིན་ནམ་དགེ་བའི་ངང་ན་ང་ཏང་དུས་ཚོད་ཕུད་ཉན་ཅེས་ཡོད་ཀྱག་གསུངས་ཏེ་ནོག། ཉིན་པར་མཐའ་དག་དང་། མཐའ་དག་ཟེར་ན་ཚང་མ་ཉི་མ་ཉིན་གང་ཉི་མ་ཡོངས་རྫོགས། མཚན་མོའི་ཐུན་གྱི་སྟོད་སྨད་བཟླས་ན་ནི་གསུངས་འདུག་པ་ལེ། འོ་ད་མཚན་མོ་ལ་ཡང་ཨེ་ནི་ག་ཁེ་ཏེ་ན་ང་ཏང་དུམ་བུ་གསུམ་མ་བགོ་བཤའ་བརྒྱབ་སྟེ། ཡང་མེད་ན་དུམ་བུ་གསུམ་མ་བགོས་ཏེ་ཧ་ལེ་མཚན་གྱི་སྟོད་མཚན་གྱི་གུང་ཡང་ན་མཚན་ནི་སྨད། ཧ་ལེ་ཡང་མེད་ན་མཚན་ནི་ཐུན་དང་པོ་ཐུན་བར་པ་ཐུན་ཐ་མ། སོང་པ་སང་ན་ད་མཚན་མོའང་ག་ཁེ་ཏེ་ན་དཔེར་ན་དག་ས་ང་ཏང་དཔེར་ན་མདང་དེ་རིང་ང་ཏང་ཚོ་ན་སྔ་ཏོག་ག་རི་ད་6་ཡང་ན་མདང་དེ་རིང་ད་ང་ཏང་མགྱོགས་པ་ནམ་ལངས་ས་ནོག་ད་ག་རི་6་ན་ཚོ་ན་ཨེ་ནི་ག་རི་6་ན་ཕི་ཏོག་ག་རི་6་ཚུགས་པ་ཁེ་ཏེ་ན་ཉི་མའི་ཧེ་སབ་པོ་སོང་། ད་ཕི་ཏོག་ག་རི་6་7་ན་ཕར་ལ་མཚན་ནི་འགོ་ཚུགས་ཡོད་ན་མུན་ཆུ་རུབ་ཡོད་ན། སོང་པ་སང་ན་ད་ག་རི་6་ནང་ཕེད་ཡང་མེད་ན་7་ཙོགས་ཤིག་ན་མུན་ཆུ་རུབ་ཡོད་ན། ཨེ་ནི་8་ནང་ཕེད་9་ནང་ཕེད་འོ་10་པ་ཙོགས་ཤིག་ཚུགས་པ་ཁེ་ཏེ་ན་ཅི་སོང་ཏེ་ནོག་ང་ཏང་མཚན་ནི་ཐུན་དང་པོ། ད་10་པའམ་ཡང་མེད་ན་9་ནང་ཕེད་དམ་10་པ་ཙོགས་ཤིག་ན་ཨེ་ནི་མཚན་ནི་ཨ་ལྟ་ག་རི་3་ནང་ཕེད་4་པ་ཚུགས་པ་ཁེ་ཏེ་ན་མཚན་གྱི་ཨེ་ནི་བར་མའམ་མཚན་གྱི་དཀྱིལ་མ། ཨེ་ནི་ག་རི་4་ན་ཨེ་ནི་ད་སྔ་ཏོག་ཡང་ག་རི་5་6་ཚུགས་པ་ཁེ་ཏེ་ན་ཨེ་ནི་མཚན་གྱི་ཨེ་ནི་ཐུན་ཐ་མ། སོང་པ་སང་ན་ད་ཉི་མ་ཉིན་གང་ཨེ་ནི་དགེ་བའི་ནང་ང་བཏང་ཉན་ན་མ་ཟད་མཚན་གྱི་སྟོད་སྨད་གཉིས་ཀ་ཡང་ཟེར་ཏེ་ནོག་ད་ཧ་ལེ། མཚན་མོའི་ཐུན་གྱི་སྟོད་སྨད་བཟླས་ན་ནི་ཟེར་ན་ད་ག་ང་ཏང་ཟེར་ན་སྔགས་དང་ཨེ་ནི་གཟུངས་སྔགས་དང་ཨེ་ནི་ཨི་ཟུག་ཕྱག་དཔེ་འདོན་ན་མཛད་མཁན་ཨིན་ན་འོ་དེ་ཅན་འོ་དེ་གནས་སྐབས་པའི་ནང་ཡང་གཉིད་ལོག་སེ་མ་འདུག་པ་འོ་ཆོས་ཀྱི་བྱ་བ་ལ་བརྩོན་ཟེར་ཏེ་ནོག་ད་དེ་ན་ཚོ་ལ་ང་ཏང་ཨིན་ཅི་མིན་ཅི་ཡང་ཨེ་ནི་སྔགས་དང་གཟུངས་སྔགས་ཅིག་འདོན་ནས་བཞུགས་དགོས་ཤེས་ཅང་མེད་ཀྱག། དཔེར་ན་ཕི་ཏོག་ངེ་ཞང་ཉི་མ་ཚེ་རེ་ཞལ་འདོན་མཛད་དེན་ཅིག་ཡང་ཉི་མ་ཚེ་རེ་ཆོས་ལ་ཨ་ཟུག་གི་བཀོལ་ལེན་བཞུགས་མཁན་ཅིག་ཡོད་ན་ཕི་ཏོག་པའི་ཀ་ཡང་ང་ཏང་ཕྱག་དཔེ་ཅི་གཏོང་སིལ་ལ་མཛད་དེ་ཕྱག་དཔེ་ཅི་གཏོང་ཀློག་ག་མཛད་དེ་ཨེ་ནི་ཆོས་ཀྱི་གོ་རྟོགས་ཅི་དང་ཅི་འོ་ཟུག་གི་སློབ་སྦྱོང་མཛད་ཅེས་སི་གོ་སྐབས་ཅིག་ཡོད་ན་ཡང་ཕི་ཏོག་པོའང་ང་ཏང་དགེ་བའི་ནང་བཀོལ་ལ་མཛད་དེ་ནོག། ཡ་ག་ནང་མི་ཞིག་ང་ཏང་ནང་འཛོམས་ཏེ་ཨེ་ནི་ག་དེ་ན་ང་ཏང་ཟེར་ནི་ག་སློབ་སྦྱོང་ཡང་མེད་ན་ཆོས་སི་སྐོར་ལ་ང་ཏང་ཟེར་ནི་ཞལ་ཏ་རེ་མོལ་ལེན་ཅིག་ཨེ་ནི་ཕན་ཚུན་ང་ཏང་བགྲོ་གླེང་བཅོས་ན་འོ་དེ་ཡང་ཁེ་ཏེ་ན་ང་ཏང་ཆོས་སི་ནང་སོང་སྟེ་ནོག། སོང་པ་སང་ན་ད་བདེན་པ་ང་ཏང་ཆོས་པ་རྣམ་པར་དག་པ་ཅིག་བཅོས་ན་ཨེ་ནི་ཕི་ཏོག་པོའང་འཕྲོ་བརླག་ག་མ་བཏང་སྔ་ཏོག་འང་འཕྲོ་བརླག་ག་མ་བཏང་འོ་དེ་ནང་འོ་གཟུངས་སྔགས་བཟླས་པ་དང་ཁ་འདོན་དགེ་སྦྱོར་ལ་བརྩོན་པ་དང་འོ་ཟུག་གི་ཕྱག་ལས་མཛད་དགོས་ཏེ་ནོག་སོ་སྟོད་སྨད་ད་སྐྱོད་ད་ལེ། ད་ཉི་མོ་ད་ཉི་མ་ཚེ་རེ་ང་ཏང་ཆོས་ལ་བཀལ་ཆོས་ལ་དེ་ནས་ག་བཀོལ་ཅེས་སོང་ཨེ་ནི་མཚན་གྱི་སྟོད་དང་སྨད་པོ་ཡང་ཆོས་ལ་བཀལ། ཨེ་ནི་སྔ་ཏོག་བཞེངས་ཏེ་ན་ཨེ་ནི་གོ་མེ་ཀ་རང་གི་ཁ་ལག་ཚང་མ་ཁྲུས་ཡང་མེད་ན་ཅབ་བཞེངས་ཏེ་ན་འོ་ད་ང་ཏང་དེ་ནས་ཡོན་ཆབ་མཆོད་ཁང་ང་སོང་སྟེ་ཀ་ཆིས་བཅོས་ཡོན་ཆབ་མཆོད་མེ་ཕུལ། ཨེ་ནི་དེ་ན་ཡོད་ཅེས་སོགས་ང་ཏང་མཆོད་ཁང་ཡམ་དོན་ཚང་མ་ཕི་ལོག་ཚང་མ་གཙང་མ་བཅོས། ཨེ་ནི་སྐུ་གསུང་ཐུགས་རྟེན་ཀུན་ལ་ཡང་ཨེ་ནི་བསང་བཏང་ང་མཛད་དེ་ཨེ་ནི་དེ་ན་ཚོགས་ལ་དེ་ཡམ་དོན་ཚང་མ་གཙང་མ་བཅོས་ན་འོ་ད་ཡང་སྔ་ཏོག་པོ་ཁེ་ཏེ་ན་ང་ཏང་བདེན་པ་ཨེ་ནི་དུས་ཚོད་པོ་ཁེ་ཏེ་ན་ཡང་དགེ་བའི་བྱ་བའི་ནང་སོང་སྟེ་ཨེ་ནི་དགེ་བའི་བྱ་བ་ལ་བརྩོན་ཅེས་ཡ་ཟུག་ཞིག་ཡིན་ནོག་ལེ། སོང་པ་སང་ན་ད་དེ་ནང་སྟོད་སྨད་བཟླས་ན་ནི། མནལ་ཚེའང་འབྲས་བུ་མེད་པར་མི་འགྱུར་བར། ད་འོ་ན་མཚན་གྱི་ཐུན་བར་མའམ་ཡང་མེད་ན་མཚན་ནི་དཀྱིལ་མོ་ལ་ད་ང་ཏང་གཉིད་ལོག་ཡོད་པ་སང་ན་གཉིད་ལོག་ཅེས་སི་དུས་ཚོད་པ་འོ་དེ་གནས་སྐབས་པའང་ཡང་འབྲས་བུ་མེད་པར་མི་འགྱུར་བར་ཟེར་ན་དེ་ཡང་དོན་མེད་ལ་མ་བཀོལ་ཟེར་ཏོ། འོ་ད་དེ་ཡང་དོན་དང་ལྡན་པ་ཞིག་བཀོལ་ཟེར་མཁན་པོ་ཅིག་ག་དོན་དང་ལྡན་པ་ག་ཟུག་ཞིག་ག་ཟེར་ན་འོ་མཚན་ལ་ག་ཐུན་བར་མ་ལ་ཁོ་ང་ཏང་གཉིད་ལོག་དགོས་ཟེར་པ་སང་ན་གཉིད་མ་ལོག་ན་ག་ཁེ་ཏེ་ན་མདང་སྔན་ལ་ཞུ་མཁན་ནང་ཙོགས་ལ་གཉིད་པོའང་ཡང་ང་ཏང་གཟུགས་ལུས་སྟོབས་རྒྱས་ཤེས་སི་ཨེ་ནི་སྨན་ཅིག་ཡང་མེད་ན་ལུས་སྟོབས་རྒྱས་ཤེས་སི་ཨེ་ནི་ཁ་ཟས་ཤིག་ཡིན་པ་སང་ན་གཉིད་དང་ང་ཏང་ཙ་པིག་གཉིད་ལོག་དགོས་ཟེར་ཀྱག། གཉིད་མ་ལོག་ན་ཡང་གཟུགས་པོ་ལ་ང་ཏང་སྐྱོན་རྒྱབ་ཡོད་ཀྱག། ག་ད་བདེན་པ་སྒོམ་ཉམས་ལེན་ཨེ་ནི་ཏིང་ངེ་འཛིན་ལ་རྩེ་གཅིག་ཏུ་མཉམ་པར་བཞག་ཐུབ་མཁན་ནི་ང་ཏང་ཁྱིམ་པ་རབ་བྱུང་སུ་ཡིན་ན་འོ་ཟུག་ཡོད་ན་གཉིད་མ་ལོག་ནའང་ག་ཏིང་ངེ་འཛིན་པོ་སྐྱེད་ན་སེམས་རྩེ་གཅིག་ཏུ་ཨེ་ནི་ཡམ་དོན་ལ་འཁོར་མ་བཅུག་ག་སེམས་རྩེ་གཅིག་ཏུ་དམིགས་པའི་སྟེང་དུ་བོར་ཉན་ཡོད་པ་སང་ན་དེ་སྐྱེད་ན་གཉིད་ལོག་མཁན་ནི་ཚས་པོ་གཟུགས་པོ་སོས་ཏེ་ཡོང་ཉན་ཡོད་ཀྱག། དེ་མེད་ན་དག་ས་ང་ཏང་ཨེ་ནི་ད་གཉིད་ལོག་ཅེས་མང་མ་ཁག་ཅན་ཆ་ནོག་ཧ་ལེ། ག་ཁེ་ཏེ་ན་གཟུགས་པོ་ལུས་སྟོབས་རྒྱས་ཤེས་དང་ཨེ་ནི་གཟུགས་པོ་ལུས་དང་སེམས་གཉིས་ཀ་ལ་ངལ་གསོ་ཡོང་ཅེས་དང་ལུས་དང་སེམས་གཉིས་ཀ་ཁེ་ཏེ་ན་ག་ཁེ་ཏེ་ན་ཡང་ང་ཏང་སོས་པ་ཞིག་གྱུར་ཅེས་སི་ཕི་ལ་འོ་གཉིད་ལོག་དགོས་ཟེར་པ་སང་ན་ཨེ་ནི་མཚན་གྱི་ཨེ་ནི་ཐུན་བར་མ་ལ་གཉིད་ལོག་དགོས་ན་གལ་ཏེ་ཉེ་རང་གཉིད་ལོག་ན་ཟེར་ཏོ། མནལ་ཚེའང་ཟེར་ན་གཉིད་ལོག་པའི་དུས་ཚོད་པོ་ལ་ཡང་ཟེར། འབྲས་བུ་མེད་པར་མི་འགྱུར་བ་ཟེར་ན་དེ་ཡང་དོན་མེད་ལ་མ་ཕུད་དོན་མེད་ལ་མ་བཀོལ་ཟེར་ཏོ། ད་དོན་མེད་ལ་མ་ཕུད་དོན་མེད་ལ་མ་བཀོལ་ཟེར་པོ་ཅི་ཅི་རུང་དེའང་དགེ་བའི་ནང་ བཀོལ་ཉན་ཅེས་ཡོད་ཀྱག་དགེ་བའི་ཕྱོགས་ལ་བཀོལ་གསུངས་ཏེ་ནོག། ད་འོ་ན་དེ་ག་ཟུག་གི་ཡིན་ནོག་ཟེར་མཁན་པོ་ཅིག་ང་ཏང་དུས་རྒྱུན་ན་ང་ཏང་དེ་ནི་ག་གཞུང་ཆེན་མོ་ནི་ན་དེ་གསུངས་ཏེ་སེམས་བྱུང་51་ཟེར་མཁན་ཅིག་གསུངས་ཏེ། དེ་ན་གཞན་འགྱུར་བཞི་ཟེར་མཁན་ཅིག་ཧ་ལེ་གཉིད་འགྱོད་པ་རྟོག་པ་སྤྱོད་པ་ཟེར་ཏེ་འོ་དེ་བཞི་པོ་ལ་ཅི་ཞུ་ནོག་གཞན་འགྱུར་ཟེར་ནོག། ད་ཡང་ཚང་མ་ཁེ་ཏེ་ན་དཔེར་ན་ང་ཏང་འགྱོད་པའོ་ཁེ་ཏེ་ན་འགྱོད་པ་ལ་ཁེ་ཏེ་འགྱོད་པ་གཞན་འགྱུར་ཡིན་ན་ག་ཟུག་ཡིན་ནོག་ཟེར་ན། ང་ཏང་འགྱོད་པ་ལ་གཉིས་ཡོང་འདུག་ག་ལེ། བྱ་བ་བཟང་པོ་ཞིག་བཅོས་ཏེ་དོ་ལ་འགྱོད་པ་སྐྱེ་ཅེས་ཤིག་དང་བྱ་བ་ངན་པ་ཞིག་བཅོས་ཏེ་དོ་ལ་འགྱོད་པ་སྐྱེ་ཅེས་ཤིག་གཉིས་ཡོང་བ་ཀྱག། དཔེར་ན་ང་ཏང་བྱ་བ་བཟང་པོ་ཞིག་བཅོས་ཏེ་འགྱོད་པ་ག་ཟུག་སྐྱེད་ཀྱག་ཟེར་ན་བར་བར་ལ་ང་ཏང་མི་རེ་ན་འདྲགས་ཏེ་ཨེ་ནི་མི་ཁ་ཉན་ཏེ་ཡང་མེད་ན་མི་སྐྱོ་རུག་བསམ་སྟེ་ང་ཏང་ལྷན་མོ་བཅོས་ཏེ་རང་པེ་ནེ་ཡོད་མཁན་པོ་ཨེ་ནི་ཅིག་ཡང་གྲོང་པ་ཁྱིམ་མཚེས་ངོ་ནི་ཨེ་ནི་འགྱེད་མང་ཇ་ཕུལ་འདུག་བསམ་སྟེ་ང་ཏང་སང་ཁོང་ནང་འགྲན་ཏེ་ན་ཨེ་ནི་ཁོང་100 100 200 200 300་རེ་ཕུལ་ལེ་ན་ང་ཏང་སང་ཕུལ་ལན་ཅིག་ཨལ་ཏ་ནང་ང་ཡོངས་ཏེ་རྩིས་རྒྱབ་ཙ་ན་འོ་ད་པེ་ནེ་ཤར་ཉན་མེད་མཁན་ཚར་བ་སང་ན་ཨེ་ནི་དེ་ག་ན་ནང་མི་ངོ་ནི་སང་ཅི་དང་ཟེར་པོ་ཅིག་འོ་ད་ཙ་པིག་ད་མང་སྟེ་སོང་དོ་ཧ་ལ་བསམ་སྟེ་ཨེ་ནི་འགྱོད་པ་སྐྱེ་ན་འོ་དོ་སྡིག་པ་ནོག་ད། ག་དགེ་བའི་བྱ་བ་ཞིག་བཅོ་ཚར་ཏེ་སྟིང་ན་དོ་ལ་འགྱོད་པ་སྐྱེ་ན་ཅི་ནོག་འོ་དོ་སྡིག་པ་ནོག། གཞན་དུ་འགྱུར་སོང་ང་ལེ། འོ་དེ་འགྱོད་པ་བོ་ཁེ་ཏེ་ན་ཅི་ནོག་མི་དགེ་བ་ནོག། ད་ང་ཏང་བྱ་བ་ངན་པ་ཞིག་བཅོས་ཏེ། ཧ་ལེ་བྱ་བ་རྩོག་པོ་ཞིག་བཅོས་ཏེ་མི་དགེ་བའི་བྱ་བ་བཅོས་ཏེ་འོ་ད་དེ་བོ་ད་ང་བདེན་པ་མ་འགྲིག་ག་ནོག་ཧ་ལ། ད་དུ་ང་སྔན་ཆད་ལ་ཨི་ཟུག་ཞིག་བཅོས་ཏོ་ཕྱིན་ཆད་ལ་ཨི་ཟུག་མི་བཅོ་བསམ་སྟེ་ག་སྔན་ཆད་ལ་བཅོ་མཁན་པོ་ལ་ང་ཏང་འགྱོད་པ་སྐྱེ་ན་འོ་དོ་དགེ་བ་ནོག། མདོར་བསྡུ་ན་བྱ་བ་ངན་པ་ལ་འགྱོད་པ་སྐྱེ་ན་དགེ་བ་དང་བྱ་བ་བཟང་པོ་ལ་འགྱོད་པ་སྐྱེ་ན་མི་དགེ་བ་འགྱུར། སོང་པ་སང་ན་འགྱོད་པ་བོ་ཁེ་ཏེ་ན་ཅི་ནོག་གཞན་འགྱུར་ཟེར་ནོག། ད་དེ་ན་ནང་ཙོགས་ལ་ང་ཏང་གཉིད་པོའང་ཁེ་ཏེ་ན་ཨེ་ནི་གཞན་འགྱུར་ཡིན་ཟེར་ཅེས་པོ་ཁེ་ཏེ་ན་ང་ཏང་གཉིད་མ་ལོག་ག་སང་སྔན་ལ་ཀུན་སློང་བཟང་པོ་ཞིག་དང་བསམ་བློ་བཟང་པོ་ཞིག་བཏང་སྟེ་ཨེ་ནི་གཉིད་ལོག་སྟེ་ཡོད་ན་འོ་དོ་ཐོ་རས་ནམ་གཉིད་ཡོངས་པ་ན་གཉིད་མ་ཚད་ཚུགས་པ་འོ་དེ་གཉིད་དེ་གནས་སྐབས་པོ་འོ་དེ་བསམ་བློ་ཚང་མ་ཁེ་ཏེ་ན་དགེ་བའི་ནང་ཆེད་ཀྱག། འོ་ད་ང་ཏང་ཕི་ཏོག་གཉིད་ལོག་ཙ་ན་བསམ་བློ་ངན་པ་བཏང་སྟེ་ཉོན་མོངས་པ་འདོད་ཆགས་ཞེ་སྡང་གི་ཀུན་ནས་བསླངས་ཏེ་གཉིད་ལོག་ན་ཐོ་རས་སྔ་ཏོག་གཉིད་མ་ཚད་ཚུགས་པ་ཁེ་ཏེ་ན་སྡིག་པའི་ནང་ཆེད་ཀྱག། སོང་པ་སང་ན་འོ་ད་ཀུན་སློང་ངམ་བསམ་བློ་ཁུར་ཕྱོགས་ཀྱི་དབང་གིས་གཉིད་པོ་ཨེ་ནི་གཉིད་པོ་ལ་ཁེ་ཏེ་ན་གཉིད་པོ་ཁོ་རང་ངོ་ཡེ་ཆ་ན་དགེ་བ་ཡིན་ནོག་ག་མི་དགེ་བ་ཡིན་ནོག་ཟེར་ན་ཅང་ཟེར་ཤེས་ཤ་མེད་ཀྱག། ག་ཀུན་སློང་ངམ་བསམ་བློའི་དབང་གིས་གཉིད་པོ་དགེ་བ་ལའང་བཅོ་ཉན་ཅེས་ཤིག་ཡོད་ཀྱག། མི་དགེ་བ་ལའང་བཅོ། སོང་པ་སང་ན་གཉིད་པོ་ཁེ་ཏེ་ན་སེམས་བྱུང་ཅི་ནོག་གཞན་འགྱུར་ཟེར་ཏེ་ནོག། གཞན་འགྱུར་ཟེར་ན་འོ་ཀུན་སློང་གི་དབང་གིས་ཨེ་ནི་ག་ཁེ་ཏེ་ན་ཨེ་ནི་དགེ་བའི་ངོ་ལའང་འགྱུར་ཉན་ཅེས་ཤིག་མི་དགེ་བའི་ངོ་ལའང་འགྱུར་ཉན་ཅེས་ཤིག་ཡོད་པ་སང་ན་གཉིད་ལ་གཞན་འགྱུར་ཟེར། ད་སོང་པ་སང་ན་ང་ཏང་ཕི་ཏོག་གཉིད་ལོག་ཙ་ན་མཚན་ནི་ཐུན་ཨེ་ནི་བར་མ་ལ་དཀྱིལ་མ་ལ་ང་ཏང་གཉིད་ལོག་དགོས་ཟེར་པ་སང་ན་གཟུགས་པོ་གསོ་ཅེས་ནང་གཟུགས་པོ་ཨེ་ནི་ག་ཁེ་ཏེ་ན་ང་ཏང་བདེ་ཐང་ཡོང་ཅེས་སི་ཕི་ཡ་གཉིད་ལོག་དགོས་ས། འོ་དེ་གནས་སྐབས་པོ་དགེ་བའི་ནང་བཏང་ན་ཕི་ཏོག་གཉིད་ལོག་ཙ་ན་ཐོ་རས་སྔ་ཏོག་ང་ལངས་ཏེ་སྔ་མོ་ན་ལངས་ཏེ་ཁ་འདོན་དགེ་སྦྱོར་བཅོ་ཡིན་ཧ་ལ་དགེ་བའི་བྱ་བ་ལ་བརྩོན་ཡིན་ཧ་ལ་བསམ་སྟེ་ཨེ་ནི་ང་ཏང་བསམ་བློ་ཞིག་ཁུར། དེ་ན་ཙོགས་ལ་ཨེ་ནི་བར་བར་ལ་ཨེ་ནི་ང་ཏང་གཉིད་ལོག་ཙ་ན་ཨེ་ནི་ངའི་མདུན་ལ་ང་དཔེར་ན་ང་ཏང་ཡང་གཉིད་ལོག་ཅེས་ཁ་ཅིག་གི་ན་དེའང་གསུངས་ཏེ་ཡོང་འདུག། ཨེ་ནི་ང་ཏང་མགོ་ཁེ་ཏེ་ན་སངས་རྒྱས་འོད་དཔག་མེད་དང་སངས་རྒྱས་སྤྱན་རས་གཟིགས་ཀྱི་སྐུ་པང་པའི་ཀ་བོར་ཏེ་ང་གཉིད་ལོག་སྟེ་ཡོད། ང་སངས་རྒྱས་ཀྱི་ཨ་ཟུག་མ་ན་མདུན་ཁོ་རའི་ཀ་ང་མགོ་བཏང་སྟེ་ཡོད་བསམ་མཁན་ཅིག་གཉིད་ལོག་ན་ཡང་ཨེ་ནི་མཚན་ནི་གཉིད་ལམ་པའི་ནང་སངས་རྒྱས་དངོས་སུ་མཇལ་ཅེས། དེ་ན་ཙོགས་ལ་ཨེ་ནི་ང་ཏང་གཉིད་ལམ་བཟང་པོ་ཡོང་ཅེས། ཨེ་ནི་རྟགས་མཚན་མ་བཟང་པོ་ཤར་ཅེས། ཨེ་ནི་གཉིད་དགེ་བ་ལ་འགྱུར་ཅེས་སི་ང་ཏང་ཕ་རག་ཡོང་ང་ནོག་མོལ་ཏེ་འདུག་ག་ལེ། ད་དེ་ན་ཙོགས་ལ་ཨེ་ནི་ག་ཁེ་ཏེ་ན་ནལ་ཚེའང་འབྲས་བུ་མེད་པར་མི་འགྱུར་ཏེ་ཟེར་མཁན་པོ་ཅིག་གཉིད་དེ་གནས་སྐབས་ན་འོ་དེ་ནི་འབྲས་བུ་མེད་པར་མ་གྱུར་བ་གཉིད་པོ་ཁེ་ཏེ་ན་མི་དགེ་བའི་ཕྱོགས་ལ་མ་བཏང་ང་འབྲས་བུ་བཟང་པོའམ་དགེ་བ་ཡོང་ཅེས་སི་ཕི་ཡ་བསམ་བློ་ཨེ་ནི་བཏང་སྟེ་གཉིད་ལོག་ན་གཉིད་པོ་དགེ་བ་འགྱུར་རེ་ཟེར། ག་ཟུག་གི་ཟེར་ན་དྲན་དང་ལྡན་པར་དེ་དག་བར་དུ་ནོལ། འོ་དྲན་པ་དང་ལྡན་པའི་སྒོ་ན་ཟེར་ན། དྲན་པ་དང་ལྡན་པའི་སྒོ་ན་ཟེར་ན་ང་ཏང་མདང་ན་གསུངས་ཚར་ཏེ་ནོག། དྲན་ཤེས་བཞིན་བག་ཡོད་ཟེར་མཁན་པོ་ཅིག་དྲན་པ་ཟེར་མཁན་པོ་ཅིག་འོ་ད་ང་ཏང་དེ་ནི་ཐོ་རས་སྔ་ཏོག་ང་ལངས་ཏེ་ཨེ་ནི་ཨི་ཟུག་ཨི་ཟུག་བཅོ་ཡིན་བསམ་སྟེ་ཨེ་ནི་སྔ་ཏོག་སྔ་མོ་ན་ལངས་ཡིན་བསམ་སྟེ་བསམ་བློ་གི་དྲན་པས་ཟིན་པའི་སྒོ་ན་ང་ཨེ་ནི་སྔ་ཏོག་གཉིད་ལ་གཉིད་ཚད་ཅེས་ལའང་ཕ་རག་ཆེད་ཀྱག། ཕི་ཏོག་ང་ཏང་གཉིད་མ་ལོག་ག་སང་སྔན་ལ་བསམ་བློ་བཏང་སྟེ། དེའོ་ང་ཏང་ཡོང་ཡང་ཡོང་འདུག་ག་ལེ། དཔེར་ན་ང་ཏང་དེ་ངོ་ཞིག་ན་ཐོ་རས་སྔ་ཏོག་ད་ཇ་སི་ནང་ང་ཡང་མེད་གནམ་གྲུའི་ནང་ང་ཨེ་ནི་ལེ་ན་ལྡི་ལི་ཚུགས་པ་ཆ་ཆ་ཟིན་ན་ཡང་མེད་ན་ལྡི་ལི་ན་ཨིན་བ་ཡོང་ཆ་ན་འོ་ད་སྔ་ཏོག་ག་རི་3འི་ཀ་ང་ལངས་དགོས་ཟེར་ཙམ་ན་ང་ཏང་དེ་ན་སྐབས་པི་ན་དེ་ནི་ག་གཉིད་ཚད་ཅེས་སི་དྲིལ་བརྡ་དགོས་ས་ཅང་མི་ནུག་ག་ལེ། དཔེར་ན་ང་ཏང་ཨ་ལ་རམ་དགོས་ས་ཅང་མི་ནུག། ཁོ་རང་ག་རི་3ཆ་པོ་ཅབ་གཉིད་ཚད་དོ་ཅི་ཟེར་ན་ང་ཏང་སེམས་སི་ནང་ང་འོ་སྔ་ཏོག་ང་ག་རི་3འི་ཀ་ལངས་ངེས་པར་དུ་ལངས་དགོས་ཤ་དེ་ལངས་དགོས་ཤ་སུ་མ་ཁག་ཅན་ནི་དེ་མ་ལངས་ན་ང་དེ་ནི་གནམ་གྲུ་ཁེ་ཏེ་ན་བུད་ཆ་ཆ་ཡོད་བསམ་མཁན་ནི་ང་ཏང་བསམ་བློ་ ནང་ཁུར་ཏེ་ཡོད་ན་ཨེ་ནི་ང་ཏང་གཉིད་པའང་དུས་ཚོད་ལ་ཏག་ཏག་ཚར་འདུག་ག་ལེ། ད་དེ་ན་ཙོགས་ལ་ང་ཏང་ཆོས་རྣམ་པར་དག་པ་སྒྲུབ་མཁན་ནི་མི་ཞིག་ཡིན་ན། འོ་ཐོ་རས་སྔ་ཏོག་ང་དགེ་བ་དགེ་སྦྱོར་ཨི་ཟུག་ཞིག་ཅོ་དགོས་ཤེས། སྔ་ཏོག་ལངས་ཏེ་ན་ང་ཁ་འདོན་གྱི་སྔ་ཏོག་ལངས་ཏེ་ན་ཡོན་ཆབ་མཆོད་མེ་ཕུལ་ཏེ་ཁ་འདོན་དགེ་སྦྱོར་ཨི་ཟུག་ཅོ་ཡིན་སོང་པ་སང་ན་སྔ་ཏོག་ང་ག་རི་4་ཀ་ངེས་པར་དུ་ལངས་དགོས་ཤེས་ར་ཧ་ལ་བསམ་སྟེ་ང་ཏང་བསམ་བློ་བཏང་སྟེ་གཉིད་ལོག་ན་བདེན་པ་ག་རི་4་ཆ་ཡིན་པོ་ཅིག་ཅབ་ཁོ་རང་གཉིད་ཚར་འདུག་ག་ལེ། སོང་པ་སང་ན་དྲན་པ་དང་ལྡན་པས། ཧ་ལེ་དེ་དག་བར་དུ་ནོལ་ཟེར་པོ་ཅིག་འོ་ད་དེ་ནི་མཚན་ལ་དེ་ནི་ཐུན་3་དུ་ཕེས་ཏེ་ཨེ་ནི་ཐུན་ཐ་མ་མ་སླེབས་ཚུགས་པ་གཉིད་ལོག་ཟེར་ཏེ་ནོག་འོ་ཐུན་ཐ་མ་མ་སླེབས་ཚུགས་པ་ཡང་གཉིད་པོའང་ཁྱེར་ཏེ་ན་མི་དགེ་བའི་ཕྱོགས་ལ་མ་ཆ་མ་བཅུག་ག་མི་དགེ་བའི་ནང་མ་བཏང་དགེ་བའི་ཕྱོགས་ལ་བཀོལ་ཟེར་ཏེ་ནོག་འོ་ད་སོང་པ་སང་ན་ད་དེ་གནས་སྐབས་ན་འོ་ན་གཉིད་ཀྱི་གནས་སྐབས་ན་འོ་ན་ང་ཏང་དེ་ནི། ད་གཉིད་ལོག་ཙ་ན་ག་ཟུག་གི་གཉིད་ལོག་དགོས་ས་ནོག་ཟེར་པོ་ཅིག་ཨེ་ནི་བཅོམ་ལྡན་འདས་ཀྱིས་ཨེ་ནི་མདོའི་ནང་ཁྱེར་ཏེ་ན་དེ་ནི་ག་གཉིད་ལོག་བཏང་ཡའི་སྐོར་ལ་ང་ཏང་ཏུར་རྒྱུན་ན་ཨེ་ནི་ག་ཅི་གསུངས་ཏེ་ཡོང་ཟེར་ན་ག་ཁྱེར་ཏེ་ན་ཧ་ལེ་དེ་དྲན་པ་དང་ཤེས་བཞིན་དང་ལྡན་པའི་སྒོ་ནས་སེང་གེའི་ཉལ་ཐབས་སུ་ཉལ་བར་བྱེད་དོ་གསུངས་ཏེ་འདུག་ག་ལེ། འོ་ད་སེང་གེའི་ཉལ་ཐབས་ཟེར་པོ་ཅིག་ཨེ་ནི་ང་ཏང་སེང་གེའི་ཉལ་ཐབས་ཟེར་པོ་ཅིག་ཨེ་ནི་ལག་པ་ཨེ་ནི་གཡས་པ་ང་ཏང་འགྲམ་པའི་ཡོག་ག་བཏང་སྟེ་ལག་པ་གཡོན་མ་ཁྱེར་ཏེ་ན་ང་ཏང་ཨི་ངོ་སིལ་ཇོགས་པའི་ཀ་ལྟག་ག་བོར་ཏེ་ཨེ་ནི་རྐང་པ་ང་ཏང་ཡང་མེད་ན་གང་སྐྱ་ལ་མིག་གཉིད་མི་ལོག་ཅེས་ཁ་སྦུག་ག་གཉིད་མི་ལོག་ཅེས་ཨེ་ནི་ཕྱོགས་གཅིག་ག་ཨེ་ནི་གཉིད་ལོག་སྟེ་དུས་ཡང་ང་ཏང་ཉལ་ན་ད་རུང་གཉིད་ལོག་ཅེས་སི་ང་ཏང་མགོ་ལྟ་ཕྱོགས་པོ་ཁྱེར་ཏེ་ན་རྒྱལ་ཕྱོགས་པོ་ཁྱེར་ཏེ་ན་བྱང་ལ་ཡིན་ཞུ་ནོག་ཧ་ལེ་བྱང་ཕྱོགས་ལ་ཨེ་ནི་མགོ་སྟན་ཏེ་ཨེ་ནི་ག་དེ་ན་ད་མགོ་ང་ཏང་དེ་དུས་ཚོད་ཡང་ང་ཏང་ཐུན་ན་འགྲིག་ཡོད་ན་ཐོབ་ཡོད་ན་གོ་སྐབས་དཔེར་ན་སངས་རྒྱས་བཅོམ་ལྡན་འདས་ཨེ་ནི་སྐུ་མྱ་ངན་ལས་འདས་ཙ་ན་ང་ཏང་གཟིམ་སྟངས་ཅིག་ཡོང་བ་མིན་ནོག་ལེ། འོ་སྐུ་མྱ་ངན་ལས་འདས་ཚུལ་ཅིག་ཡོང་བ་མིན་ནོག་འོ་དོ་ཁྱེར་ཏེ་ན་དབུ་བྱང་ཕྱོགས་ལ་སྟན་ན་མཛད་དེ་ཨེ་ནི་ཕྱག་གཡས་པ་ཨེ་ནི་ག་ཨེ་ནི་ཞལ་གདོང་གི་ཡོག་པོ་བོར་ར་མཛད་དེ་དེ་ནི་དེ་ནང་ཁྱེར་ཏེ་ན་ང་ཏང་མཐེབ་ཆུང་པོ་ཁྱེར་ཏེ་ན་སྣ་ཁུང་ང་བཀག་ག་མཛད་དེ་ཨེ་ནི་ཕྱག་གཡོན་མ་ཁྱེར་ཏེ་ན། ཨེ་ནི་ང་ཏང་སྐུ་གཟུགས་སི་ལྟག་ཨེ་ནི་བོར་ར་མཛད་དེ་ཨེ་ནི་གང་སྐྱ་ལ་གཉིད་ལོག་ཅེས་མ་ཡིན་མཁན་ཁ་སྦུག་ག་གཉིད་ལོག་ཅེས་མ་ཡིན་མཁན་འོ་ཟུག་གི་ཕྱག་ཨེ་ནི་གཡས་པ་ས་ཕབ་སྟེ་ཕྱག་ཨེ་ནི་གཡོན་མ་ཁྱེར་ཏེ་ན་ལྟག་ག་སྟན་ཏེ་གཉིད་ལོག་ན་ཚང་མ་གཉིད་ལོག་ཅེས་ཚང་མ་སང་རྒྱལ་ཤོས་པོ་ཁྱེར་ཏེ་ན་འོ་དེ་ཡིན་ཞུ་ནོག་ད་དེའོ་ཁྱེར་ཏེ་ན་བདེན་པ་སངས་རྒྱས་བཅོམ་ལྡན་འདས་སི་དེ་རིང་ང་སང་ལོ་2600་སྔ་ལ་གསུངས་ཏེ་ནོག་ད་དང་དེ་རིང་ཚན་རིག་པ་ངོ་ནས་སང་འོ་གཉིད་ལོག་ཅེས་ལ་འོ་དོ་ཚང་མ་སང་རྒྱལ་ལ་འདུག་ཟེར་ཏེ་ཨེ་ནི་བརྟག་དཔྱད་བཅོས་ཏེ་ཅི་ཡ་ཟེར་ན། ཨེ་ནི་ང་ཏང་ཁྱེར་ཏེ་ན་གལ་ཏེ་ང་ཏང་ལག་པ་གཡོན་མ་ཡོག་ག་བཏང་སྟེ་གཡས་པ་ལྟག་ག་བཏང་སྟེ་གཉིད་ལོག་ཡོད་ན་ཨེ་ནི་ང་ཏང་སྙིང་པོ་ཁྱེར་ཏེ་ན་ལག་པ་གཡོན་མ་ཕྱོགས་སི་ཀ་ཡོད་པ་སང་ན་ཨེ་ནི་ང་ཏང་སྙིང་པོ་ཡོག་ག་སླེབས་ཏེ་ཨེ་ནི་ནང་བ་སྙིང་པོ་ན་ནན་པོ་ཅིག་ཨེ་ནི་མཚན་མོ་ང་ཏང་དབུགས་བཏང་ཅེས་ནང་ཡང་མེད་ན་སྙིང་པོ་འཕར་ཅེས་ནང་དེ་ངོ་ལ་ཕ་རག་སོང་སྟེ་སྙིང་པོ་ནན་ཏེ་བོར་ཏེ་ཡང་དེ་ཀ་ན་ང་ཏང་གཟུགས་པོའི་དབུགས་བཏང་ཅེས་ནང་འཐེན་ཅེས་ནང་དེ་ཚང་མ་ཕ་རག་སོང་སྟེ་དེ་ཀ་ན་ཡང་ནད་ན་ཚ་ཡོང་ཅེས་ནང་ཨེ་ནི་གཟུགས་པོ་ཨེ་ནི་བདེ་མོ་ནང་ཐང་པོ་མི་ལུས་ཅེས་ལ་ཡང་ཕ་རག་ཆེད་ཀྱག་ཟེར་འདུག་བ་ལེ། སོང་པ་སང་ན་བདེན་པ་ཨེ་ནི་སངས་རྒྱས་སི་ང་ཏང་ཐ་ན་བཟུང་ད་གཉིད་ལོག་ཅེས་སི་ག་དག་ས་དེ་ན་ང་ཏང་སངས་རྒྱས་སི་མདོའི་ནང་ཅི་གསུངས་སེ་འདུག་ཟེར་ན་སེང་གེའི་ཉལ་ཐབས་སུ་ཉལ་བར་བྱེད་དོ་གསུངས་ཏེ། འོ་ད་སེང་གེའི་ཉལ་ཐབས་སུ་ཉལ་བར་བྱེད་དང་པོ་སེང་གེའི་ཉལ་ཐབས་སུ་གཉིད་ལོག་དང་པོ་ཅི་ནོག་ཟེར་ན་འོ་དེ་ནོག་ད་ཧ་ལེ་ཕྱག་གཡས་པ་ཡོག་ག་བོར་ཏེ་གཡོན་མ་ལྟག་ག་བོར་ཏེ་ཨེ་ནི་ཟུར་ལ་གཉིད་ལོག་ཅེས་མ་གཏོགས་ཨེ་ནི་ཁ་སྦུག་ནང་གང་སྐྱལ་ཅི་དང་གཉིད་མི་ལོག་ཅེས་པོ་ཁྱེར་ཏེ་ན་འོ་དེ་ནོག་ད་དེའོ་ང་ཏང་སྟབས་བདེ་ན་ཧ་ལེ་ཐབས་ཡང་ང་ཏང་གོམས་གཤིས་ཡོད་ན་ཁོ་མེད་ན་དེ་ཙམ་ཞིག་ཅང་ཕ་རག་མེད་ཀྱག་སོང་པ་སང་ན་ད་གཉིད་ལོག་ཅེས་སི་སྐོར་ལ་ཨེ་ནི་ག་དེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཨེ་ནི་བདེན་པ་བཅོམ་ལྡན་འདས་ཀྱི་མདོའི་ནང་ང་བསླབ་བྱ་ག་ཟུག་ཞིག་གསུངས་ཏེ་འོ་དེ་ནང་བཞིན་ཅིག་ང་ཏང་དེ་རིང་འདི་ཀ་ཤོ་ལོ་ཀ་གཅིག་པའི་ནང་ང་བདེ་མོ་བཅོས་ཏེ། སོང་པ་སང་ན་ད་དོན་དག་དངོས་པོའི་གནས་ཚུལ་ལ་དེ་རིང་ངི་ང་ཏང་ཤོ་ལོ་ཀ་གཅིག་པོ་ཁྱེར་ཏེ་ན་རིག་པའི་བདག་ཉིད་ཉིན་པར་མཐའ་དག་དང་། མཚན་མོ་ཐུན་གྱི་སྟོད་སྨད་འདས་ནས་ནི། མནལ་ཚེའང་འབྲས་བུ་མེད་པར་མི་འགྱུར་བར། དྲན་དང་ལྡན་པར་དེ་དག་བར་དུ་ནོལ་ཟེར་ཏེ་ང་ཏང་ནོལ་ཟེར་པོ་ཅིག་ཉོལ་ཟེར་ཏེ་ད་ང་ཏང་ཨེ་ཀ་ཅེས་ཆོག་ང་ཏང་ཏུར་རྒྱུད་ན་ཞུ་ཅ་མེད་ན་ལེ། སྙིང་ལམ་ང་ཏང་ཆེ་སྟེ་ཨག་ཅོ་ན་སྣ་ལམ་ཟེར་ཅ་མེད་ན་སྣ་ལམ་ཟེར་ནོག་པ། དེ་ན་ཙོགས་ལ་མནལ་གཟིམ་ས་མཛད་ཟེར་ཨན་པོ་ཅིག་མནལ་ཟེར་ཅེས་པོ་ཨེ་ནི་ང་གཉིད་ལོག་ཅེས་པོ་ལ་ནོལ་ཟེར་ཨན་པོ་ཅིག་ང་ཏང་སྐུལ་ཚིག་ཟེར་ཏེ་ཉོལ་ཟེར་ཏེ་ནོག་ད་ལེ། སོང་པ་སང་ན་འོ་དེ་ནོག་ད། ཏུར་རྒྱུད་ན་ང་ཏང་ཉོལ་ཟེར་ཅ་མེད་ན་འོ་དེ་ལ་ནོལ་ཡིན་ནོག་ཨིན་ཅེས་པོ། ད་འོ་དེ་ཡིན་པ་སང་ན་དེ་ནི་ག་དེ་རིང་ང་ཏང་ཁྱེར་ཏེ་ན་བདེན་པས་དེ་ནི་ག་ཨེ་ནི་གཉིད་ལོག་བཏང་ཡ་སྐོར། ད་དེ་ཀ་ན་ང་ཏང་ཁྱེར་ཏེ་ན་བདེན་པ་སྔ་ཏོག་སྔ་མོ་ན་ལངས་ཤེས་པོ་ཁྱེར་ཏེ་ན་ང་ཏང་མ་ཁག་ཅན་ཡིན་ནོག་དག་ས་འདི་ཀ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཉན་ན་ད་ཨེ་ནི་མཚན་གྱི་ཐུན་ཐ་མ་ན་སྐབས་ན་ལོང་ཟེར་རན་པོ་ཅིག་ད་དང་དེ་རིང་བཅོས་ན་ང་ཏང་ཐུན་ཐ་མ་ཁྱེར་ཏེ་ན་ག་རི་4་ཡང་མེད་ན་3་ནང་ཕེད་4་ན་ད་ཐུན་ཐ་མ་ཙོགས་ང་ཏང་ཤར་མཚན་མོ་དུམ་བུ་གསུམ་མ་བགོས་ཏེ་འོ་དེ་ན་བཅོས་ན་ཐུན་ཐ་མ་ཙོགས་ཡིན་ནོག་ཉན་ན་ནི་ད་ང་ཏང་སྔ་ཏོག་གཉིད་ལོག་ཅེས་པོ་ཁྱེར་ཏེ་ན་ཕྱོགས་ཚང་མ་ལ་གནོད་སྐྱོན་ཡོང་ཅེས་ཤིག་ལ་ཞིག་ཡིན་ནོག་འོ་ད་ང་ཏང་སུ་དང་སུ་ཞིག་ཡིན་ན་དཔེར་ན་ངེད་ཅག་ཁྱིམ་པ་ཞིག་ཡིན་འགྲོ་ང་ཏང་རབ་བྱུང་ཞིག་ཡིན་འགྲོ། ད་སྔ་ཐོག་ཞོགས་ཉིད་པོ་ཡང་མེད་ན་སྔ་ཐོག་ཉིད་པོ་ཞོགས་པ་ཟེར་ན་སྔ་ཐོག་ཟེར་ནོག་པ། སྔ་ཐོག་ཞོགས་ཉིད་པོ་ཡང་མེད་ན་སྔ་ཐོག་ཉིད་པོ་གཉིད་ལོག་སེ་འདུག་ན་ག་ཕྱག་ལས་ཡོད་མཁན་ཅིག་ག་ཕྱག་ལས་པོའང་མི་འགྲུབ་ཅེས་ཤིག། ག་སློབ་སྦྱོང་མཛད་མཁན་ཅིག་ག་སློབ་སྦྱོང་པོའང་མི་ཡོང་ཅེས་ཤིག། ག་ཁ་འདོན་དགེ་སྦྱོར་མཛད་མཁན་ཅིག་ག་ཁ་འདོན་དགེ་སྦྱོར་ཅི་ཟེར་ན། ང་ཏང་ཡིན་ཉི་མ་གཅིག་གི་ནང་ཡང་དུས་ཚོད་བཟང་ཤོས་ཡང་མེད་ན་བསམ་བློ་ག་ཁེ་ཏེ་ན་དུས་རྒྱུན་ན་དེ་ནི་ག་ང་ཞའི་རྒན་ལས་ངོ་ནས་ལྟོས་ཡང་མོལ་འདུག། ཉི་མ་གཅིག་གི་ནང་སྔ་ཐོག་པོ་ཁེ་ཏེ་ན་ཨེ་ནི་དགེ་བའི་བྱ་བ་ལ་བརྩོན་ཅེས་སི་དུས་ཚོད་ཡིན་ནོག་གསུངས་ཏེ་བ་ལེ། སོང་པ་སང་ན་སྔ་ཐོག་པོ་ཁེ་ཏེ་ན་བསམ་བློ་བཟང་པོའི་རིགས་མང་ང་ནང་ཤུགས་ཆེ་འཁོར་ཅེས་སི་དུས་ཚོད་ཡིན་ནོག་གསུངས་འདུག་བ་ལེ། ཨེ་ནི་ཉིན་གུང་ཁེ་ཏེ་ན་ཨེ་ནི་གཏི་མུག་གི་དུས་ཚོད་ཡིན་ནོག། ག་ཁེ་ཏེ་ན་པད་ཉོ་གཟུགས་པོ་ཉོབས་ཏེ་ཨེ་ནི་ཉོབ་ཉ་བ་ཉོབ་པའི་སོང་སྟེ་འདུག་ཅེས་གཉིད་ཡོང་ཅེས་སི་ཡང་མེད་ན་གཉིད་འཁོར་ཅེས་སི་དུས་ཚོད་ཡིན་ནོག། ཨེ་ནི་ཕི་ཏོག་ཁེ་ཏེ་ན་འདོད་ཆགས་དང་ཞེ་སྡང་གི་དུས་ཚོད་ཡིན་ནོག་ཟེར་ནི་ག་འཛིང་མོ་ཆ་ཅེས་ནང་ཨེ་ནི་གཅིག་ན་ད་ང་ཏང་ཆགས་པ་ཤུགས་ཆེན་པོ་འཕེལ་ཅེས་ན་འོ་དེ་གནས་སྐབས་པོ་ཁེ་ཏེ་ན་ཕི་ཏོག་ཡིན་ནོག་མོལ་ཏེ་བ་ལེ། སོང་པ་སང་ན་ད་དེའོ་ཡིན། སོང་པ་སང་ན་ད་ང་ཏང་ཨེ་ནི་ཆོས་བདེན་པ་སངས་རྒྱས་བཅོམ་ལྡན་འདས་ཀྱི་རྗེས་འཇུག་སངས་རྒྱས་བཅོམ་ལྡན་འདས་ཀྱི་སློབ་མ་དཔལ་མགོན་འཕགས་པ་ཀླུ་སྒྲུབ་ཀྱི་རྗེས་འབྲང་ཅིག་ཡིན་ན་འོ་ད་དེ་ནི་ག་ང་ཏང་ཨེ་ནི་ཙམ་ཉན་སྔ་ཐོག་ལངས་ཏེ་ཁ་འདོན་དགེ་སྦྱོར་ལ་བརྩོན་དགོས་ཤེས། ཨེ་ནི་རང་དེ་གོམས་གཤིས་ཐེབས་པ་པོ་ཅིག་རང་གི་ཨེ་ནི་ནང་མི་དེ་ནི་ཕྲུ་གུ་ཚ་བོ་ཚ་མོ་འོང་ལ་འོ་དེ་གོམས་གཤིས་པོ་ཨེ་ནི་ཐེབས་ཏེ་ཡོང་ང་ནོག་ལེ། མདང་ན་ངས་དེ་ཡག་ནང་ཚེར་མ་མང་པོ་ཞུས་པིན། ཐོས་པ་བརྒྱ་ལ་མཐོང་བ་གཅིག་ཚ་ལྷག་པ་ཡིན་ནོག་ཟེར་ཏེ། འོ་ད་ག་ང་ཏང་རང་ཡང་ཕྲུ་གུ་ངུན་རང་ཡང་དེ་ནས་ག་ཚ་བོ་ཚ་མོ་ངུན་ལ་མིག་དཔེ་ལྟ་ན་མེ་མེ་ལས་སྔ་ཐོག་ན་བཞེངས་འདུག་ཟེར་པོ་ཅིག། མེ་མེ་ནི་སྔ་ཐོག་ན་བཞེངས་ཏེ་ཁ་འདོན་དགེ་སྦྱོར་ཅོ་རུག་ཅོ་ཅོ་ཅས་མཐོང་ངན་པོ་ཅིག། འོ་ད་དེ་ནས་ཕྲུ་གུ་ངུན་ན་ཡང་བར་ཙ་བསམ་བློ་བཏང་ཤེས་མཁན་འགྲིག་ཡོད་ན་ནི་དེ་ན་བསམ་བློ་བདེན་པ་འཁོར་ར་ནོག། ད་ངེད་ཅག་བརྟག་དཔྱད་བཅོ་ན་མ་མཁྱེན་ན་ནོག། དེ་ན་ལྷག་དོན་དུ་དང་དེ་རིང་ནོ་ནོ་ལེ་ནོ་མོ་ལེ་ང་ཏང་ཡོད་ན་ཡང་མེད་ན་ཨ་བ་ལེ་ཨ་མ་ངུན་ནས་སང་རང་ནོ་ནོ་ལེ་སློབ་སྦྱོང་བཅོ་ཅས་ན་ག་ང་ཏང་སློབ་སྦྱོང་དཔེར་ན་ང་ཏང་ཕྱག་དཔེ་ལོ་ཨ་ཁྱོར་ཅས། དེ་ན་ཚོ་ལ་ང་ཏང་ཅི་སྦྱང་ཅས་ཡིན་ནང་ནང་སྦྱོང་ཧོམ་ཝརཀ་ནང་སློབ་སྦྱོང་བཅོ་ཅས་ང་ཏང་སེམས་ལ་ལུས་ཤེས་སི་དུས་ཚོད་ཚང་མ་སང་རྒྱལ་ཤོས་པོ་ནམ་ཡིན་ནོག་ཟེར་ན་སྔ་ཐོག། འོ་སྔ་ཐོག་སྔ་མོ་ན་ལངས་ན་ཕྲུ་གུ་གཟུགས་པོ་ལངས་ནོ་ད་མ་རུང་ང་ཏང་ཡང་རིན་ཅན་བཅོས་ཏེ་སྔ་ཐོག་གཉིད་ལོག་བཅུག་ག་ནོག་པ། འོ་ད་གལ་ཏེ་ཕྲུ་གུ་རིན་ཅན་བཅོས་ཏེ་གཉིད་ལོག་ཅས་ལ་དུས་ཚོད་མང་བཏང་ཡིན་སང་ན་ཕི་ཏོག་ཙམ་ཉན་ན་ཙམ་ཉན་མགྱོགས་པ་གཉིད་ལོག་བཅུག་ག་མཛད། འོ་དེ་ནས་ཕྲུ་གུ་གཟུགས་པོ་ལ་བདེན་པ་ཕན་ན་ནོག་ཕན་ན་ནོག། གཟུགས་པོ་ལའང་ཕན་ན་ནོག། ཨེ་ནི་བདེན་པ་ང་སོ་ཅག་ལ་ཕན་ན་ནོག། སྔ་ཐོག་ཙམ་ཉན་ཨེ་ནི་ཉན་ན་ཆུ་ཚོད་ག་རི་ཧ་ལེ་ག་ཁེ་ན་ང་ཏང་ཆུ་ཚོད་ལྔ་པ་དྲུག་པ་ཨེ་ནི་དེ་ནང་མ་ཡིན་ན་བདུན་པ་དེ་ཟུག་ག་ད་མ་ན་ངེས་པར་དུ་ལངས་ཏེ་ཨེ་ནི་ཕྲུ་གུ་ལ་སློབ་སྦྱོང་བཅོ་བཅུག་ག་ཚ། དེ་ནང་ལྷག་དོན་དུ་ཨེ་ནི་ང་ཏང་ཁེ་ན་འཇམ་པའི་དབྱངས་ཀྱི་གཟུངས་སྔགས་ཧ་ལེ་གུར་གུམ་མདོག་ཅན་ཞལ་གཅིག་ཕྱག་གཉིས་པ། ཨུཏྤལ་སྟེང་ན་ཤེས་རབ་རལ་གྲི་བསྣམས། གླེགས་བམ་འཛིན་པའམ། འཇམ་དབྱངས་ཆོས་ཀྱི་རྗེ་མགོན་པོ་འཇམ་པའི་དབྱངས་ལ་ཕྱག་འཚལ་ལོ་ཟེར་ཏེ། ཨེ་ནི་ཨོཾ་ཨ་ར་པ་ཙ་ན་དྷཱིཿ་ཨོཾ་ཨ་ར་པ་ཙ་ན་དྷཱིཿ་ཨོཾ་ཨ་ར་པ་ཙ་ན་དྷཱིཿ་ཟེར་ཨོཾ་ཨ་ར་པ་ཙ་ན་དྷཱིཿ་ཟེར་ཅིག་སྐྱོར་བཅུག་ན་ཅི་ཆ་ནོག་ཟེར་ན་ཕྲུ་གུ་རིག་པ་འཕེལ་ལ་ནོག། ཕྲུ་གུ་ལྕེ་སྲ་མོ་སོང་སྟེ་ཨེ་ནི་ཁ་སྡིག་ཅ་ཅི་དང་མེད་མཁན་ཆ་ནོག། ཨེ་ནི་བདེན་པ་ཕྲུ་གུའི་དེ་ནི་རིག་པ་ལ་ཁེ་ཏང་ཤེས་རབ་པོ་ཡང་མེད་ན་བློ་གྲོས་པོ་རྣམ་དཔྱོད་པོ་ཨེ་ནི་འཕེལ་ན་ཐོ་རས་ཕྲུ་གུ་ཆེན་མོ་སོང་སྟེ་རང་ག་དང་དེ་རིང་གི་དེང་དུས་ཀྱི་སློབ་སྦྱོང་ཡིན་ནའང་འདྲ། ང་ཏང་ནང་པ་སངས་རྒྱས་པའི་ཆོས་ཀྱི་སློབ་སྦྱོང་ཡིན་ནའང་འདྲ། དེ་ཚང་མ་ཁེ་ཏེ་ན་ཚིར་ཚིར་ཚིར་རི་ཀ་བདེ་མོ་བཅོས་ཏེ་ཤེས་ས་ནོག། གཉིས་ན་ཁེ་ཏེ་ན་ང་ཏང་ནང་ཅིག་ཡིན་ནའང་ཨེ་ནི་ག་ཁ་འདོན་དགེ་སྦྱོར་ཅི་དང་སྐྱོར་མཁན་ན་ཞལ་འདོན་ཅི་དང་ཚོར་མཁན་པོ་ཅིག་དེ་ནང་པའི་ནང་ལྷ་ཀླུ་གཞི་བདག་ཚང་མ་ཁེ་ཏེ་ན་དཀར་ཕྱོགས་ལ་དགའ་བའི་ལྷ་ཀླུ་གཞི་བདག་ཚང་མ་ཐ་དེ་ང་ཏང་གྲོགས་འཕྲིན་ལས་སྒྲུབ་པ་ནོག། དེ་མེད་ན་སྔ་ཐོག་ལངས་ཏེ་ཁ་ན་མ་ཎི་པདྨེ་གཅིག་ཡང་ཁྲག་སྐར་མེད་མཁན་ནི་ནང་ཅིག་ཡིན་ན་ད་དེ་ན་ཁེ་ཏེ་ན་ཨེ་ནི་དཀར་ཕྱོགས་ལ་དགའ་བའི་ལྷ་ཀླུ་གཞི་བདག་ཚང་མ་འདུག་ག་མེད་ནོག། ཤོར་ཏེ་ཆ་ནོག། ཨེ་ནི་ནག་ཕྱོགས་ལ་དགའ་བའི་ལྷ་ཀླུ་གཞི་བདག་མང་པོ་དེ་ན་འཛོམས་ཏེ་འདུག་པ་སང་ན་ང་ཏང་འཛིང་མོ་བཏང་ཡང་ཅིག་ང་ཏང་གཅིག་ནང་གཅིག་རྡུང་རེས་རྒྱབ་རེས་བཏང་ཡང་འདུག་མཁན་ཙོགས་ལ་དེ་ན་ཡོད་མཁན་ནི་ལྷ་ཀླུ་གཞི་བདག་ཚང་མ་རྡུང་རེས་རྒྱབ་རེས་བཏང་ཡང་ཅིག་ཨེ་ནི་ནང་པོ་ཁོ་རང་ཡང་ན་བཀྲ་མི་ཤིས་པ་ཡོང་ཅེས། ནང་པོ་ཁོ་རི་ནང་ང་ཁེ་ཏེ་ན་ང་ཏང་རྐྱེན་ངན་བར་ཆད་མང་པོ་ཡོང་ཅེས་སི་འོ་ཟུག་གི་ཆ་ནོག། སོང་པ་སང་ན་སྔ་ཐོག་ལངས་ཏེ་ང་ཏང་སུ་ཡིན་ན་འོ་ཨ་ར་པ་ཙ་ན་འདོན་མི་ཤེས་མཁན་ཅིག་དང་མ་ཎི་པདྨེ་འདོན་མི་ཤེས་མཁན་ཅིག་ཡོད་མེད་ཀྱག་ལེ། སོང་པ་སང་ན་འོ་ཟུག་གི་འདོན་ན་དཀར་ཕྱོགས་ལ་དགའ་བའི་ལྷ་ཀླུ་གཞི་བདག་ཚང་མས་ང་ཏང་གྲོགས་འཕྲིན་ལས་འབྱུང་རོགས། ལྷ་ཆོས་སྐྱོང་སྲུང་མ་ཀུན་ནི་ང་ཏང་གྲོགས་འཕྲིན་ལས་འབྱུང་རོགས། རྗེ་བཙུན་འཇམ་པའི་དབྱངས་ན་སངས་རྒྱས་ཤཱཀྱ་ཐུབ་པ་རྣམས་ཀྱིས་ང་ཏང་བྱིན་རླབས་འཇུག་ག་ནོག། སོང་པ་སང་ན་ད་དེ་རིང་དེ་ནས་ག་གཉིད་ལོག་སྟངས་སྐོར་ལ་འོ་ཁག་ཅན་ཡིན་པ་སང་ན་འོ་ཟུག་ཞིག་གསུངས་སུ་འདུག། དེ་ག་ཚང་བོ་རིན་ཚང་མ་ལ་ཐུགས་རྗེ་ཆེ། ཇུ་ལེ།